ມາຍສູງພີ່ນ້ອງຜູ້ປັນແຮງສື່ຂ່າວແຊນມີເດຍເຂົາດັ່ງເສັງນະຄະເນາະ. ມື້ນີ້ກໍແມ່ນຍາມໃນວັນທີ 1 ເດືອນທັນວາ 2025 ນະຄະ. ຕອນດາໃນລາຍການຂ່າວຄາຕອນໃນ ດຽວຕັ້ງຂ່າວງາວກ່ຽວກັບເລື່ອງຕີທຸງຕ້ອງຄຳນັ້ນ ຊຶກມານ ແລະ ຊຶກລອຍ TNLA ຍັງຕຶກສືບປ່ຽນປາງຕຶກກັນຢູ່. ທັບຊຶກມານໃຊ້ຕຶກໝາກແກັດອັນມີກ້ອງປ່ອຍໃສ່ຊຶກລອຍ TNLA ເຂົາຮາວແຮງນະຄະ. ດຽວຕັ້ງຂ່າວງາວ ຫຼອນຊຶກມານແຮນຊຶກຫຼໍ່ຕຶກຄືນຊຶກລອຍ ກູວັນໃນເສຍກໍມາຝາກຕອນປັນພີ່ນ້ອງເຂົາກວ່ານະຄະ. ປາງຕຶກທີ່ບ້ານຕ້ອງຄຳ ສີວຽງໜອງຂຽວ ຈຶ່ງໃຕ້ປະທອງນັ້ນ ຕໍ່ເຖິງໃນວັນມື້ນີ້ກໍທັບຊຶກມານ ແລະ ດັ່ງຊຶກລອຍ TNLA ອັນຮ່ວມກັນດັ່ງຊຶກທະນຸ DPLA ເຂົາເສ ໄດ້ປ່ຽນປາງຕຶກກັນຮາວແຮງໄວ້ຢູ່ເສແລ ໄດ້ຮູ້ວ່າຝ່າຍຊຶກມານໄດ້ໃຊ້ຕຶກເຮືອບິນຫຼໍ່ຕຶກຈ່ອຍກູວັນ ແລະ ໃຊ້ຕຶກປ່ອຍໝາກເມົາໃສ່ TNLA ເຂົາແທງກູວັນນະຄະ. ເມື່ອໃນວັນທີ 29 ເດືອນທັນວາ ເປັນມາໃນ ປາງຕຶກປ່ຽນໄວ້ຢູ່ທີ່ ທັບເງົາງຸ້ມກຸມກຳກອງຫຼວງ 902 ຂອງສີຊຶກມານ ອັນມີທີ່ບ້ານຕ້ອງຄຳຮາວແຮງເສແລ ຝ່າຍຂອງສີຊຶກມານເຂົາເອົາໝາກແກັດ ໝາກເມົາ 11 ລູກ ແລະ ຍືມໝາກຫຼົງ 26 ລູກ ໃສ່ທັບໂຮມຕຸມ TNLA ເຂົານະຄະ. ຜູ້ມີປຸນພອນຝ່າຍໜ້າຊຶກກໍໜຶ່ງລັດກໍໄດ້ດັ່ງສື່ຂ່າວວ່າ ທີ່ຕ້ອງຄຳໃນປາງຕຶກຍັງຕຶກສືບປ່ຽນໄວ້ຢູ່ຄະ. ມື້ນີ້ກໍປ່ຽນໄວ້ຢູ່ທີ່ທັບກອງຫຼວງ 902 ນັ້ນກ້ວຍ ຊຶກມານໄດ້ສືບຍືມກອງຫຼວງໃສ່ TNLA ເຂົາຢູ່ທັດອຳໄວ້ຄະວ່າໃນ. ສາຍຊຶກມານເຂົາໄດ້ຕຶກຄວັກໂທເຂົ້າມາແຜວເຖິງໄລທີ່ບ້ານໜອງແລງ ອັນມີທີ່ຮິມວຽງໜອງຂຽວ ອັນ TNLA ເຂົາກຸມກຳໄວ້ນັ້ນເສແລ ເຂົາກຸມກຳປັກເສົາໄວ້ຈອມວັດກ້ອງໝຸນເຈົ້າໂຮງຮຽນໃນບ້ານໜອງແລງນັ້ນເສແລ ເມື່ອວານໃນກໍຕຶກຍືມໝາກຫຼົງໃສ່ TNLA ເຂົາແທງນະຄະ. ໜັງຫືເຕະຕຶກເອົາໄລ່ຄືນວຽງໜອງຂຽວ ອັນຊຶກມານໄລ່ປ່ອຍພາປັນຊຶກໂຮມຕຸມ TNLA ເຂົາ ເມື່ອພ້ອມແຜນການຢັນຊຶກ 1027 ໄລ່ຄືນນັ້ນ ທາງຝ່າຍຊຶກມານເຂົາຂັດໃຈໃສ່ແຮງແທ້ໆວ່າໆເສແລ ປຶດໜ້າຊຶກສາມຝ່າຍ ໂທຊຶກຕຶກຕັ້ງໜ້າດິນ ແລະ ເອົາເຮືອບິນຕຶກ ເອົາໂດຣນເສແລ ປ່ອຍໝາກຕຶກເຊິ່ງໃນເສ ຍາມດຽວຂອງສີຊຶກມານ ລຸກທີ່ທຸງຕ້ອງຄຳ ແລະ ອຸມໄມຕີເສແລ ໂທຊຶກຂຶ້ນຕຶກກຳຕີໆເສແລ ຊິມເອົາໄລ່ໃນພື້ນທີ່ສີວຽງໜອງຂຽວມາຕັ້ງຕຳຍາວເສ ປາງຕຶກກໍຕຶກສືບປ່ຽນຢູ່ນະຄະເນາະ. ນອກເຫຼືອເສນັ້ນກໍຂອງສີຊຶກມານຕຶກສືບໃຊ້ຕຶກເຮືອບິນ ແລະ ໂດຣນ ເອົາໝາກປ່ອຍໄວ້ໃສ່ໃນພື້ນທີ່ TNLA ເຂົາກຸມກຳໄວ້ນັ້ນຢູ່ອຳຕັດໄວ້ເສແລ ໃນວັນທີ 27 ເດືອນເອເປີນັ້ນກໍ ຂອງສີຊຶກມານເຂົາເອົາເຮືອບິນແກັດໄຟຕາປ່ອຍໝາກຫຼົງສອງລູກໃສ່ທີ່ບ້ານປ່າໄມ້ນັ້ນເສ ເຮັດໃຫ້ເຮືອນເຢຄົນເມືອງໄດ້ຫຼຸດກ້ອຍກວ່າຊອມຫຼາຍຫຼັງເໝືອນກັນນະຄະ. ຊຶກມານເຂົາໄດ້ປືນເຜົາໄວ້ວ່າ ໄລ່ຍຶດຄາວຍາມການກຶດຕຶກເຂົາແທງ ຕໍ່ເຖິງໃນວັນທີ 30 ເດືອນທັນວາໃນເສຕາ ຕັ້ງຕຶກສືບເອົາເຮືອບິນຕຶກຍື ປ່ອຍໝາກໃສ່ໃນພື້ນທີ່ອັນທັບຊຶກລຸກຟື້ນເຂົາກຸມກຳໄວ້ກູວັນນະຄະ. ໂອຄະ ນີ້ກໍເປັນເງົາລາຍປາງຕຶກຊຶກມານ ແລະ ທັງ TNLA ເຂົາທີ່ວຽງໜອງຂຽວນະຄະ. ພາຍຫຼັງຂອງສີຊຶກມານຂັດໃຈໃສ່ແຮງເສແລ ຫຼໍ່ຕຶກຄືນ TNLA ເຂົາຮາວແຮງນະຄະເນາະ. ທີ່ໃນເທເລແກຣມອັນເປັນໃຈຂອງສີຊຶກມານເຂົານັ້ນແດ່ກໍ ພາຍຫຼັງຂອງສີຊຶກມານເຂົາໃນຊິມໄດ້ກອງກາງໝາກມືດຊຶນຍາມຊຶກລອຍນະຄະເນາະ ຍາວກໍ ປ່ອຍແຄບຮ່າງໂຕຕາຍຊຶກມານອັນຕາຍກໍຕາຍກອງຈອມທັບພາຍໜ້າຊຶກເຂົາເຊິ່ງນັ້ນຢູ່ນະຄະ. ສືບສຽນແລ້ວຄະ ຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງຮ້ານຂາຍຄຳທີ່ວຽງເລີຍາຈົນ ຊຸມກວ່າຄຳກຶ່ງເງິນຫົວແຫງແສນນະຄະ. ໃນວັນທີ 28 ເດືອນທັນວາ 2025 ຄົນຫ້າເກາະເຂົ້າໂຈນຮ້ານຂາຍຄຳ ຊ່ວຍຈາມະນີ ໃນປອກອ່ອງປິນ ແລະ ເຈວຽງເມຍແຄມຕາສີ ເດີງວຽງເລີ ຊຸມກວ່າຄຳໝອກ 23 ແກັບນະຄະເນາະ ກຶ່ງເງິນໝອກ 1,600 ແສນ ແລະ ໂພນວ່ານະຄະ. ເມື່ອໃນວັນທີ 28 ເດືອນທັນວາ 2025 ຄາວຍາມໄວວັນ 3 ໂມງນັ້ນ ຄົນຊາຍຫ້າເກາະຂີ່ກາຮອນດ້າອິນໄຊ ສີດຳລຳໜຶ່ງ ມາກຶດທີ່ຮິມຮ້ານຂາຍຄຳເສແລ ຢິບກອງເຂົ້າໂຈນ ໂຈນສອງເກາະນຸ່ງໄວ້ໂຄລາຍລັອກ ໄວ້ເປັນລອງໂຈນທີ່ຮ້ານຂາຍຄຳຍາວ ບາລິກຊຶກມານອຶດເສັ້ນຕາງເສແລ ກົດທັດຢູ່ເສຕາ ຕໍ່ເຖິງໃນວັນທີ 29 ກາງເດືອນໃນໄປຕີຍອບໄລ່ນະຄະ. ປົນມາເມື່ອໃນວັນທີ 28 ເດືອນທັນວານັ້ນ ອີງສັນແຜ່ນດິນໄຫວແຮງໃຫຍ່ທີ່ວຽງເລີໃນເສແລ ຄົນເມືອງໄດ້ບາດເຈັບລຸຕາຍນຳ ຕໍ່ເຖິງຍາມດຽວໃນໄປສ້າງປົກປ້ອງເຮືອນເຢຄືນ ພາຍໜຶ່ງຊ້ຳຜູ້ລັກຄົນໂຈນນຳເລື່ອງແຮງ ເຮັດໃຫ້ຄົນເມືອງອຳມີລ່ອງໂຮມລວມ ຢູ່ທີ່ປາລິກມານກໍອຳເອົາປຸນພອນປານໃດສັງນະຄະ. ໂອຄະ ນີ້ກໍເປັນຂ່າວງາວນະຄະເນາະ ໂຈນເຂົ້າໂຈນຮ້ານຂາຍຄຳ ຊຸມເງິນກວ່າຕາເງິນເຮັງແສນປາຍນະຄະ. ສືບສຽນແລ້ວຄະ ຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງ ນ້ຳໃນໜອງຮາຢາຫວຍຫັງ ຄົນເມືອງເປັນຕ້ອງແຫ່ໂຄມກາຍນະຄະ. ຄົນເມືອງໃນໜອງຮາຢາ ຊຶ່ງໃຕ້ປະຈານເປັນຕ້ອງແຫ່ຜິວນ້ຳໂຄມກາຍ ເປັນໄຂ້ເປັນໜາວ ຍ້ອນເປີດໄຫຼໃຊ້ນ້ຳອຳຊືນເຊີນະຄະ. ໄວ້ຫຼັງແຜ່ນດິນໄຫວຫາງເດືອນທັນວາມາເສແລ ກາງເດືອນທັນວາໃນ ພິງຟ້າລາສີແຫຼກຫຼາຍ ຝົນຕົກຮາວແຮງ ເຮັດໃຫ້ນ້ຳໃນໜອງຮາຢາອົນຂຸ່ນ ຄົນເມືອງເຈື່ອນຢູ່ໃນໜອງ ເຈີໃຊ້ນ້ຳໃນໜອງນັ້ນ ຈັບຕັ້ງເປັນຕ້ອງແຫ່ຜິວນ້ຳໂຄມກາຍ ຈັບຕັ້ງເປັນໜາວໄຂ້ເຊື້ອໃນວ່າໃນຄະ. ນາງຍິງກຸນວັນ ເຊວາກີ ລັດກວ່າດ້ານສື່ຂ່າວຜູ້ດຽວເຮົາເຂົາວ່າ ຕະຫຼຽວໃນນ້ຳກໍອຳຈື່ນໃສຂະ ຕາໃຈ້ກໍອຳມີຂະ ກ້ວຍກາວ່າ ອຳຈາງໃຈ້ນ້ຳອັນໃດ ໄດ້ໃຈ້ອັນນັ້ນກ້ວຍຂະ ຕະຫຼຽວພໍອາບນ້ຳເຍົາໂຄມໜາຂະ ອ່ອນກັນເປັນດ້າງເປັນ ຜິວນ້ຳໂຄມກາຍ ຢ້ານເປີພິງຟ້າແຫຼກຫຼາຍແລ ລູກອ່ອນກໍເປັນໄຂ້ເປັນໜາວກໍໜຶ່ງເຍົາວ່າແນ. ກຸນວັນເກລາ ມອງວາກີ ເຊວາກີ ວັນສາລາຫຼົງ ອັນໄດ້ລຸຊຸມກວ່າເຮືອນເຢ ຍ້ອນເພແຜ່ນດິນໄຫວແລ ເຊິ່ງນັ້ນ ໄລ່ກວ່າເສີກັງພາຢາງໂມກາເສໄດ້ຢູ່ເຊົາໄວ້ຈອມຜັງໜອງ ໂຫກົນໄດ້ມີຢູ່ໝອກ 800 ປາຍ ຍາມດຽວທຸບດ້າງຢາພືດ ລອງຢູ່ເຊົາກິນຊ່າງແລ ຕີພາຍນ້ອຍພາຍຫຼົງ ອຳກຸມທົນວ່າແນຂະ. ກົນອັນກວ່າຈ່ອຍແຖມໃນພື້ນທີ່ນັ້ນ ລັດກວ່າດ້ານສື່ຂ່າວຜູ້ດຽວເຮົາເຂົາວ່າ ລູກທາງຈ່ອຍແຖມແຕ່ກໍມີນຳຂະ ເບິ່ງລົງມັນນ້ຳກິນນ້ຳໃຊ້ຂະ ນ້ຳກິນເຕກຶດ ອັນເຈົ້າຕານະມາຫຼູໄວ້ນັ້ນກ້ວຍ ອຳກຸມທົນຕາເຮືອນນາເຍົາຂະ. ເມື່ອພ້ອງນ້ຳຖ້ວມນ້ຳນອງນັ້ນກໍໄດ້ທົບເພນ້ຳກິນອຳກຸມ ຍາມດຽວກໍຍ້ອນເພແຜ່ນດິນໄຫວ ໄດ້ທົບເພນ້ຳກິນອຳກຸມແທງ ທາງຂີ້ກໍໂຫຼຂະ ຕະຫຼຽວໃນທາງອຳມີແລ ໄລ່ກວ່າຍ້ອນໃຊ້ເຮືອນພີ່ນ້ອງເຂົາກ້ວຍວ່າແນຂະອໍ. ປ້ອນນ້ຳກິນນ້ຳໃຊ້ ນ້ຳອຳຈື່ນໃສນັ້ນ ຈັ່ງເປັນດ້າງເປັນຕ້ອງເຮຕ້ອງກວ່າ ຈັບຕັ້ງເປັນເຫຼືອງຈື່ໃນຂະ ໜາວໃສ່ເກີ ຜິວໜັງໂຄມກາຍ ລີບຫ້ານ ໂປລີໂອ ເສັມກາ ຈັ່ງເປັນເພເຖິງສາຍໃຈລູກກ່ອນໃນຂະ. ເຫຼືອເສ ລູກດ້າງຈ່ອຍແຖມນ້ຳກິນນ້ຳໃຊ້ເຍົາ ຢາຢາກໍເປັນອັນໂຫຼແທ້ໆ ຍ້ອນອຳມີຫ້ອງຢົດຢາ ເພາະວ່າເປັນໄຂ້ເປັນໜາວ ຢາພືດກິນໃສ່ແຕ່ວ່າໃນຂະ. ພໍອາບນ້ຳເປັນໂຄມກາຍໄດ້ກໍ ຕາຢາ ກິນຢາເຊິ່ງໃນເອົາຂະ ເພາະວ່າເປັນໄຂ້ເປັນໜາວໄດ້ກໍຫຍາບໃຈຂະ. ກົ້ນວັນເຊວາກີເຮົາໄດ້ກໍ ພໍເປັນໄຂ້ເປັນໜາວ ໄຂ້ກວ່າຢາໃນ ອຳມີຫ້ອງຢາຂະ ໄລ່ກວ່າຢາເຖິງທີ່ເວງຢອງໂຫຍພຸ້ນຂະວ່າໃນ. ໃນທົ່ງໜອງຫ້າຢາໃນເຕມີຢູ່ 445 ບ້ານໃນຂະເນາະ ໃນນັ້ນ 20 ບ້ານປາຍໃນ ທີ່ຢູ່ຕັນເຊົາກົນປັງໝົດແລ້ວແລ ຄົນໃນໜອງອຳມີທີ່ຢູ່ທີ່ກິນ ມີຊຸມຈ່ອຍແຖມກຳພອງມາຈ່ອຍແຖມຢູ່ເສຕະໄປກຸມທົນ ຕາໄດ້ປົກປ້ອງໄລ່ຄືນທີ່ຢູ່ຕັນເຊົາຕໍ່ເຖິງຍາມດຽວ ໂລດຕັ້ງຈ່ອຍແຖມໄວ້ໃນຂະ. ໃນປີ 2024 ໃນຄົນເມືອງໃນໜອງຫ້າຢາໄດ້ທົບເພນ້ຳຖ້ວມນ້ຳນອງຢ່າງໄປໄລ່ປົກປ້ອງຄືນ ໃນປີ 2025 ໃນຊ້ຳໄດ້ທົບເພແຜ່ນດິນໄຫວແທງ ແລະ ພິງຟ້າລາສີແຫຼກຫຼາຍນຳ ຄົນເມືອງອ່ອນກັນລ່ຳຄາດວ່າ ພໍຄາວຝົນໃນມາ ນ້ຳຈາງຖ້ວມຄືນ ຍ້ອນປານນັ້ນແຫຼະ ເຂົາຜູ້ມີບຸນພອນໄວ້ນັກເນີ ລອງໃນສິໄລກົດທັດແຮກກັງປັນໃນຂະອໍ. ໂອເຄ ໃນກໍເປັນຂ່າວງາວໃນຂະເນາະ ທີ່ໜອງຫ້າຢາໃນກໍ ນ້ຳອຳຊຶນສາຍ ແລະ ເຮັດໃຫ້ມີຄົນເມືອງຈັບຕາງເປັນປ້ານໃນຂະ. ສືບສຽນແນວຂາ ຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງເຈົ້າໜ້າທີ່ໄທເຂົ້າກວດທັດຮ້ານກ່ຽວມົນ ອັນແຫ່ງການມາປຶດໄວ້ ທີ່ໄລ່ເຄື່ອງກອງກາງຕັ້ງຢາເມົາກຳເຈີໃນໃນຂະ. ທາງຝ່າຍເຈົ້າໜ້າທີ່ໄທເຂົາເຂົ້າກວດທັດຮ້ານກ່ຽວມົນ ອາຊີນານຕໍ່ ອັນແຫ່ງການເມືອງມານປຶດໄວ້ທີ່ເວງມະຫາໄຊ ສະໝຸດສາຄອນ ເມືອງໄທນັ້ນ ທີ່ຍອບໄລ່ເຄື່ອງກອງກາງ ແລະ ຢາເມົາກຳຕັ້ງນຳໃນຂະ. ໃນວັນທີ 28 ເດືອນທັນວາ 2025 ໃນທາງຝ່າຍເຈົ້າໜ້າທີ່ໄທຫຼາຍຫ້ອງການ ແຫ່ງຄົນໝອກ 200 ເຂົ້າກວດທັດຮ້ານກ່ຽວມົນ ຮ້ານຕັ້ງກິນ, ຮ້ານຄາຣາໂອເກະ ຕັ້ງອ່ອງຕີຫຼິ້ນສະນຸກເກີ ປີລີແຢກ ອັນເຈົ້າຂອງເປັນແຫ່ງການມານໃນເວງມະຫາໄຊ ໃນຫ້ອງ VIP ນັ້ນ ເດີທີ່ນັ່ງ ແລະ ແກ້ຜ້າເຈີໃນ ເຈົ້າໜ້າທີ່ໄທກວດທັດຫັນ ຢາເມົາກຳ ມາດຕາແພດຕາມິນ ໝາກກອງຕັ້ງເຄື່ອງກອງກາງກຳພອງໃນຂະ. ຈອມໜັງປັກເປິງເມືອງໄທມີໄວ້ນັ້ນໄດ້ກໍແຫ່ງການນອກເມືອງໃນ ອຳມີສູນເຮັດການເໝືອນໜັງຮ້ານກ່ຽວມົນ ຮ້ານຕັ້ງກິນອີກບາດແຫ່ງຫຼາຍແສນໃນຂະ. ເໝືອນໃນກ້ວຍໜັງເກົ່າ ເມື່ອພົງປົນມາໃນກໍຕັ້ງຝ່າຍເຈົ້າໜ້າທີ່ໄທທີ່ຍອບໄລ່ເຄື່ອງກອງກາງຕັ້ງນຳທີ່ໃນເວງກຽງໃໝ່ ອັນໄດ້ສົ່ງສູ່ຈຸ້ມຊຶກຢ່າງເຜືອກເຂັນຢູ່ຕັ້ງທີ່ເວງແມ່ฮ่ອງສອນ ແດນດິນໄທມານ ໃນດ້ານສື່ຂ່າວເດີອີລາວະດີອອກໄວ້ໜັງໃນ. ໂອເຄ ໃນກໍເປັນເງົາລາຍທີ່ເມືອງໄທໃນຂະ ທາງຝ່າຍເຈົ້າໜ້າທີ່ໄທເຂົາກໍມິບງຽນຮາວແຮງໃນຂະເນາະ ກໍຕິໄດ້ວ່າມິບງຽນໃນກໍວ່າໄດ້ຢູ່ໃນຂະເນາະ. ກ້ວຍກະວ່າ ທາງຝ່າຍຄົນເມືອງໂຮມຕຸມເຮົາເຂົາກໍຊ້ຳເຮັດເຕເຮັດວ່າໃນຂະເນາະ ອ່ອນກັນມາປຶດຮ້ານ ເໝືອນໜັງອັນເຂົາປັນເຮັດນັ້ນກໍມາເຮັດເຕເຮັດວ່າໃນຂະ. ອັນໃດໆກໍຢູ່ກັບຈອມງຽນໃຜແລດມັນໃນຂະ ພວກຍາມາກໍຮັບເອົາບຸນພອນອັນເຈົ້າເກົ່າເຮັດກວ່ານັ້ນໃນຂະເນາະ. ເອົາຂະ ກຳເນີດສຸດໃນກໍຍິນຊົມນັບຢອມກົງບຸນເຖິງພີ່ນ້ອງຜູ້ກຳແຖມປັນແຮວເຂົາທາງສຽງຢູ່ຂະ. ຍິນຊົມນັບຢອມນຳເສ ຂາໃຈກໍລຽມາສົ່ງຂະ.